ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܢܝܘܬܐ ܣܕܪܐ ܕܫܝܥܝܐ، ܐܝܬ ܗܘܐ ܠܢ ܕܪܣܐ ܡܛܝܚ ܗܘܐ ܦܣܘܩܐ ܕܚܡܫܐ، ܕܪܣܐ ܬܪܝ، ܚܡܫܐ ܚܕ. موضوع ܕܬܪܝ ܐܝܬ ܠܢ ܡܠܦܢܝܬܐ ܐܘ ܡܦܠܚܬܐ ܦܚܠܬܐ ܕܩܢܘܢ ܕܟܘܢܫܐ ܕܙܘܝܬܐ ܓܘܝܐ ܓܘ ܡܩܠܥܐ. ܐܡܪܢ ܡܩܠܥܐ ܟܐ ܬܪܨ ܡܢ ܩܛܥ̈ܐ ܬܪ̈ܝܨܐ، ܟܠ قطعة ܬܪܝܨܐ ܦܐܫ ܩܪܝܐ ܐܠܥܐ، ܡܬܪܨܝ ܪܘܚܐ ܕܒܝܪܐ، لازم ܡܩܠܥܐ ܗܘܐ ܕܒܝܪܐ. ܟܠ ܐܠܥܐ ܡܫܘܬܦ ܥܡ ܐܠܥܐ ܐܚܪܢܐ ܒܚܕ ܢܘܩܙܬܐ ܠܨܘܦܐ ܦܝܫܐ ܩܪܝܬܐ ܪܫܐ. ܗܪ ܗܕܟ ܟܠ ܪܫܐ ܡܡܬܪܨ ܠܢ ܙܘܝܬܐ ܡܢ ܙܘܝܬܐ ܕܡܩܠܥܐ. ܗܪ ܗܕܟ ܫܩܠ ܗܘܐ ܠܢ ܩܢܘܢ ܐܝܬܠܢ ܟܘܢܫܐ ܕܙܘܝܬܐ ܓܘܝܐ ܓܘ ܡܩܠܥܐ ܟܦܝܦܐ. ܐܡܪܢ ܡܩܠܥܐ ܟܦܝܦܐ ܡܘܕܝ ܝܠܗ؟ ܝܠܗ ܩܛܪܐ ܕܝܗ، ܟܠ ܢܘܩܙܐ ܕܩܛܪܐ ܕܝܗ ܢܦܠܝ ܐܝܟܐ؟ ܓܘܝܐ ܕܡܩܠܥܐ. ܐܝܡܢ ܡܢܝܢܐ ܕܐܠܥܐ ܫܘܐ ܠܗ ܢܘܢ، ܚܫܘܒ ܠܗ ܡܢܝܢܐ ܕܐܠܥܐ ܢܘܢ ܝܠܗ. ܡܢܝܢܐ ܕܐܠܥܐ ܟܡܐ ܐܠܥܐ ܐܝܬܠܗ؟ ܡܩܠܥܐ ܢܘܢ ܝܠܗ، ܚܫܒܚ ܠܗ. ܩܢܘܢ ܡܘ ܝܐܡܪ؟ ܟܘܢܫܐ ܕܙܘܝܬܐ ܓܘܝܐ، ܡܓܡܥܬ ܠܗ ܟܠܗ ܙܘܝܬܐ ܓܘܝܐ ܕܡܩܠܥܐ، ܟܠ ܡܩܠܥܐ ܕܝܗܒܠ ܠܘܟ ܟܦܝܦܐ، 180 ܒܬ ܢܘܢ ܒܨܪ ܬܪܝ، ܐܡܪܢ ܢܘܢ ܝܠܗ ܡܢܝܢܐ ܕܐܠܥܐ، ܩܢܘܢ ܕܟܘܢܫܐ ܕܙܘܝܬܐ ܓܘܝܐ. ܐܝܬܠܢ ܡܛܝܚ ܗܘܐ سؤال ܕܐܫܬܐ، ܐܫܟܚ ܡܫܘܚܬܐ ܕܟܠ ܙܘܝܬܐ ܓܘܝܬܐ ܓܘ ܚܡܝܫܝܐ ܒܪܩܘܒܠܝܐ. ܐܘܐ ܝܠܗ ܚܡܝܫܝܐ. أكيد ܟܦܝܦܐ ܝܠܗ. ܒܥܝܚ ܡܦܠܛܚ ܟܘܢܫܐ ܕܙܘܝܬܐ ܕܝܗ، ܐܘ ܟܠ ܙܘܝܬܐ، ܗܘܠܗ ܝܗܒܠܗ ܒܬܚܘܝܬܐ ܕܣܡܟܬ، ܓܡܠ ܚܡܫܐ ܣܡܟܬ ܝܠܗ، ܒܝܬ ܡܫܘܚܬܐ ܕܝܗ ܐܝܐ ܙܘܝܬܐ ܐܪܒܥܐ ܣܡܟܬ، ܢܘܢ ܡܫܘܚܬܐ ܕܝܗ ܬܠܬܐ ܣܡܟܬ، ܗܐ ܚܡܫܐ ܣܡܟܬ، ܕܠܬ ܬܠܬܐ ܣܡܟܬ. ܩܕ ܝܕܥܢ ܡܫܘܚܬܐ ܕܟܠ ܙܘܝܬܐ ܣܢܝܩܬܐ ܡܘ لازم ܝܕܥܢ؟ ܣܡܟܬ. ܣܡܟܬ ܟܡܐ ܝܠܗ؟ ܬܠܬ ܝܕܥܢ ܣܡܟܬ ܟܡܐ ܝܠܗ، ܐܝܬܠܢ ܩܢܘܢ ܡܐܟ ܕܐܡܪܢ. ܟܘܢܫܐ ܕܚܡܫܐ ܐܝܬܢܐ ܙܘܝܬܐ ܓܘ ܕܐܘܐ ܚܡܝܫܝܐ، ܫܘܐ ܝܠܗ 180 ܒܬ ܢܘܢ ܒܨܪ ܬܪܝ. ܟܘܢܫܐ ܕܙܘܝܬܐ ܕܚܡܝܫܝܐ ܐܝܬܠܢ ܐܟܐ، ܫܘܐ 180 ܒܬ ܢܘܢ ܒܨܪ ܬܪܝ. ܟܘܢܫܐ ܕܙܘܝܬܐ ܕܚܡܝܫܝܐ ܐܡܪܢ ܫܘܐ 180 ܕܪܓܐ ܒܬ ܢܘܢ، ܟܡܐ ܝܠܗ ܡܢܝܢܐ ܕܐܠܥܐ ܓܘ ܚܡܝܫܝܐ؟ ܡܢ ܫܡܐ ܕܝܗ ܚܡܝܫܝܐ، ܐܝܕܢ ܐܝܬܠܗ ܚܡܫܐ ܐܠܥܐ ܒܨܪ ܬܪܝ. ܦܦܝܫܐ 180 ܕܪܓܐ ܒܬ ܚܡܫܐ ܒܨܪ ܬܪܝ، ܬܠܬܐ، ܕܐܬܚ ܡܚܚ ܠܗ ܬܠܬܐ ܒܬ ܨܝܦܪ، ܬܠܬܐ ܒܬ ܬܡܢܝܐ، ܐܝܬܠܢ 24، ܬܠܬܐ ܒܬ ܚܕ، ܬܠܬܐ ܘܬܪܝ، ܚܡܫܐ ܕܪܓܐ. 540 ܕܪܓܐ ܝܠܗ ܟܘܢܫܐ ܕܟܠܝܗܝ ܙܘܝܬܐ. 540 ܕܪܓܐ ܐܡܪܢ ܟܘܢܫܐ ܕܟܠܝܗܝ ܙܘܝܬܐ. زين. ܐܚܢܝ ܠܝܬܠܢ ܙܘܝܬܐ ܕܝܢܝ؟ ܐܝܬܠܢ. ܕܐܬܚ ܡܓܡܥܚ ܠܗ ܐܢܐ ܙܘܝܬܐ ܚܡܫܐ ܐܝܬܢܐ، ܟܡܐ لازم ܦܠܛ ܟܘܢܫܐ ܕܝܗܝ؟ 540. ܐܝܕܢ ܐܟܐ ܫܘܦ ܟܘܢܫܐ ܕܙܘܝܬܐ ܚܡܝܫܝܐ، ܡܘ ܡܬܚ؟ ܡܬܚ ܚܡܫܐ ܣܡܟܬ، ܝܬܪ ܐܪܒܥܐ ܣܡܟܬ، ܝܬܪ ܬܠܬܐ ܣܡܟܬ، ܝܬܪ ܚܡܫܐ ܣܡܟܬ ܐܬ ܗܘ، ܝܬܪ ܬܠܬܐ ܣܡܟܬ، ܫܘܐ ܝܠܗ ܟܡܐ؟ ܦܠܛ ܠܗ 180 ܒܬ ܢܘܢ ܒܨܪ ܬܪܝ، 540 ܕܪܓܐ. ܐܝܕܢ ܟܘܢܫܐ ܕܐܢܐ ܙܘܝܬܐ ܚܡܫܐ ܐܝܬܢܐ، ܫܘܐ ܝܠܗ ܟܡܐ؟ 540. ܡܐܟ ܕܡܦܘܠܛ ܠܢ ܓܘ ܩܢܘܢ. ܩܡ ܓܡܥܚ ܠܗ ܟܠܗ ܝܠܗ ܒܬܚܘܝܬܐ ܕܣܡܟܬ، ܟܠܗ ܙܘܝܬܐ ܕܝܢܝ ܕܪܓܐ. ܕܐܬܚ ܡܓܡܥܚ. ܐܢܐ ܟܡܐ ܣܚ̈ܐ ܐܝܬܠܢ ܓܘ ܝܡܝܢܐ؟ ܚܡܫܐ ܣܚ̈ܐ، ܟܠܗ ܣܚ̈ܐ ܕܡܝܝܐ ܝܠܗܝ. ܕܐܬܚ ܡܓܡܥܚ ܥܒܕܐ ܕܝܗܝ، ܚܡܫܐ ܘܐܪܒܥܐ، ܬܫܥܐ، ܬܫܥܐ ܘܬܠܬܐ، 12، 12 ܘܚܡܫܐ، ܐܝܬܠܢ 17، 17 ܘܬܠܬܐ، ܐܢܐ 20 ܣܡܟܬ. طبعا ܣܡܟܬ ܡܨܠܚ ܠܗ، ܚܡܚ ܠܗ. ܫܘܐ 540 ܕܪܓܐ. ܟܘܢܫܐ ܕܐܢܐ ܚܡܫܐ ܐܝܬܢܐ ܙܘܝܬܐ، ܫܘܐ ܝܠܗ 540 ܡܐܟ ܕܡܦܘܠܛ ܠܢ ܓܘ ܩܢܘܢ. ܕܝܗ ܬܠܬ ܡܦܠܛܢ ܐܡܪܢ ܒܥܝܚ ܫܘܝܘܬܐ ܕܣܡܟܬ. ܦܠܓܚ ܥܠ 20، ܬܪܘܝ ܨܘܒܐ ܩܕ ܣܡܟܬ ܦܝܫܐ ܒܚܘܕܐ. لأن ܒܝܢ 20 ܘܣܡܟܬ ܐܝܬ ܒܝܬ، عكس ܕܒܝܬ ܡܦܠܚܚ ܦܠܓ. 20 ܦܠܓ 20 ܦܝܫܐ ܠܢ ܚܕ. ܨܝܦܪ ܡܢ ܨܝܦܪ ܒܓܕܡ، ܐܝܬܠܢ ܥܠ ܬܪܝ ܚܕ، ܥܠ ܬܪܝ ܚܡܫܐ، ܟܡܐ ܬܪܝ ܐܬܐ ܐܝܒܗ ܬܪܝ ܙܝܕ ܚܕ، ܦܝܫܐ 14، ܦܠܓ ܬܪܝ ܫܒܥܐ. ܐܝܕܢ ܫܘܝܘܬܐ ܕܣܡܟܬ ܡܦܠܛ ܠܗ 27 ܕܪܓܐ. ܐܡܪܢ ܟܘܢܫܐ ܕܙܘܝܬܐ ܓܘܝܐ، ܐܢܐ ܓܘܝܐ ܝܠܗ، ܟܘܢܫܐ ܕܙܘܝܬܐ ܓܘܝܐ ܕܚܡܝܫܝܐ ܫܘܐ ܝܠܗ 180 ܒܬ ܢܘܢ ܒܨܪ ܬܪܝ. ܢܘܢ ܝܠܗ ܡܢܝܢܐ ܕܐܠܥܐ ܓܘ ܚܡܝܫܝܐ ܝܠܗ ܚܡܫܐ. ܡܒܨܪܢ ܡܢܗ ܬܪܝ ܦܝܫܐ ܬܠܬܐ، ܬܠܬܐ ܒܬ 180، 540. ܟܘܢܫܐ ܕܐܢܐ ܚܡܫܐ ܐܝܬܢܐ ܙܘܝܬܐ ܫܘܐ ܝܠܗ 540. ܕܐܬܚ ܡܓܡܥܚ ܠܗܝ، ܦܘܠܛ ܠܢܝ ܣܡܟܬ ܟܡܝܠܐ. ܕܝܐ ܡܕܡ ܕܝܪܘܟ ܣܡܟܬ ܟܡܝܠܐ، ܕܐܬܬ ܡܦܠܛܬ ܡܫܘܚܬܐ ܕܟܠ ܙܘܝܬܐ ܕܝܠܗ ܒܬܚܘܝܬܐ ܕܣܡܟܬ. ܦܠܛܚ ܩܕܡܝܐ ܡܫܘܚܬܐ ܕܙܘܝܬܐ ܓܡܠ. ܫܘܐ ܝܠܗ ܐܡܪܢ 5 ܣܡܟܬ ܕܪܓܐ. ܕܐܬܚ 5 ܒܝܬ ܣܡܟܬ ܟܡܐ ܝܗܘܐ ܫܘܝܘܬܐ ܕܝܗ ܡܦܘܠܛܐ ܠܢܝ؟ ܦܚܠܬܐ ܠܐ ܕܪܓܐ، 27. ܠܐܢ ܠܐ ܝܠܗ ܙܘܝܬܐ ܣܡܟܬ. ܘܫܘܐ ܝܠܗ 5 ܒܝܬ 7، 35، ܬܠܬܐ ܓܘ ܐܝܕܢ، 5 ܒܝܬ 2، 13، 13 ܕܪܓܐ. ܐܝܕܢ ܡܫܘܚܬܐ ܕܙܘܝܬܐ ܓܡܠ ܟܡܐ ܦܠܛܠܗ؟ 135 ܕܪܓܐ. ܕܐܬܚ ܕܝܢ ܦܠܛܚ ܡܫܘܚܬܐ ܕܙܘܝܬܐ ܒܝܬ. ܒܥܝ ܡܢܢ ܟܠ ܡܫܘܚܬܐ ܡܢ ܙܘܝܬ̈ܐ ܕܝܗ. ܒܝܬ ܝܠܗ ܒܬܚܘܝܬܐ ܕܣܡܟܬ، ܝܠܗ 4 ܣܡܟܬ ܕܪܓܐ. ܦܡܚܚ 4 ܒܝܬ، ܫܘܝܘܬܐ ܕܣܡܟܬ ܟܡܐ ܝܠܗ ܡܦܘܠܛܐ ܠܗ؟ ܝܠܗ 27. ܫܘܐ 4 ܒܝܬ 7، 28. 4 ܒܝܬ 2، 8 ܘ2، 10. ܐܝܕܢ 108 ܕܪܓܐ. ܕܐܬܚ ܡܦܠܛܚ ܡܫܘܚܬܐ ܕܙܘܝܬܐ ܢܘܢ ܟܡܐ ܝܠܗ، ܘܢܘܢ ܗܘ ܚܙܝܐ ܝܠܗ ܒܬܚܘܝܬܐ ܕܣܡܟܬ، ܝܠܗ 3 ܣܡܟܬ ܕܪܓܐ. ܦܦܝܫܐ 3 ܒܝܬ، ܫܘܦܐ ܕܣܡܟܬ ܡܬܚ ܐܝ ܫܘܝܘܬܐ ܕܝܘܚ ܡܦܘܠܛܐ ܠܗ، 27. ܕܐܬܚ ܡܚܚ ܠܗܢ، ܦܠܛܐ ܠܢܝ ܟܡܐ؟ 81. 7 ܒܝܬ 3، ܐܝܬܠܘܟ 21، ܘ3 ܒܝܬ 2، 6، ܘ2، 8 ܕܪܓܐ. ܦܝܫܐ ܠܢ ܬܡܐ ܡܫܘܚܬܐ ܕܙܘܝܬܐ ܗܘ ܟܡܐ ܝܠܗ؟ 5 ܣܡܟܬ ܕܪܓܐ. ܦܦܝܫܐ 5 ܒܝܬ، ܫܘܦܐ ܕܣܡܟܬ ܡܬܚ 27 ܕܝܘܚ ܡܦܘܠܛܐ ܠܗ. طبعاً ܗܘ ܡܦܘܠܛܐ ܠܗ 5 ܣܡܟܬ ܩܕܡ ܥܕܢܐ ܟܡܐ ܝܠܗ؟ 135 ܕܪܓܐ. ܐܦ ܡܫܘܚܬܐ ܕܙܘܝܬܐ ܗܘ. ܡܫܘܚܬܐ ܕܙܘܝܬܐ ܕܠܬ ܫܘܐ ܝܠܗ 3 ܣܡܟܬ. ܐܦ ܐܝܘܚ ܡܦܘܠܛܐ ܠܗ ܡܚ ܢܘܢ ܝܠܗ 3 ܣܡܟܬ. ܡܚܚ 3 ܒܝܬ 27، ܦܠܛܐ ܠܢܝ ܫܘܐ 81 ܕܪܓܐ. ܦܡܦܘܠܛ ܠܢܝ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܐܘܐ ܚܡܝܫܝܐ. ܟܘܢܫܐ ܕܙܘܝܬ̈ܐ ܕܝܗ 108 ܒܝܬ ܢܘܢ ܒܨܪ 2. ܕܐܬܚ ܐܢܐ ܙܘܝܬ̈ܐ ܡܓܡܥܚ ܠܗ، ܫܘܐ 108 ܒܝܬ 5 ܒܨܪ 2، ܐܡܪܢ 540. ܦܝܫܠܗ ܬܘܩܠܬܐ ܫܪܚ ܠܗ، ܡܦܠܛܚ ܫܘܝܘܬܐ ܕܣܡܟܬ ܡܢܗ. ܣܚܐ ܕܡܝܐ ܝܠܗ ܓܘ ܝܡܝܢܐ، ܕܐܬܚ ܡܓܡܥܚ ܥܒܘܕܐ ܕܝܗܢ، ܦܠܛܠܗ 20 ܘܣܡܟܬ ܚܡܚ ܠܗ، ܫܘܐ 540، ܦܠܓܚ ܥܠ 20، ܦܠܛܠܗ ܣܡܟܬ، ܫܘܐ 27. ܡܕܡ ܕܝܠܢ ܫܘܝܘܬܐ ܕܣܡܟܬ، ܡܚܠܦܚ ܠܗ ܓܘ ܟܠ ܙܘܝܬܐ، ܦܠܛܐ ܠܘܟ ܡܫܘܚܬܐ ܕܟܠ ܙܘܝܬܐ ܓܘ ܕܐܘܐ ܚܡܝܫܝܐ ܟܡܐ ܝܠܗ. ܐܢ ܐܬ ܡܓܡܥܬ ܠܗ ܐܢܐ ܙܘܝܬ̈ܐ ܟܠ ܚܡܫܐ ܐܬܢܝ ܟܠܝܗܝ، ܟܡܐ ܦܠܛ ܠܘܟ؟ ܟܘܢܫܐ ܕܝܗ ܠܙܡ ܦܠܛ ܠܘܟ 540. ܕܐܬܚ ܕܪܣܐ ܐܚܪܢܐ. ܐܢܐ ܐܝܬ ܗܘܐ ܠܢ ܟܘܢܫܐ ܕܙܘܝܬ̈ܐ ܓܘܝܐ. ܫܩܠܚ ܕܪܣܐ ܕܬܠܬܐ. ܐܝܬܠܢ ܡܦܠܚܬܐ ܩܢܘܢܐ ܕܟܘܢܫܐ ܕܟܠ ܙܘܝܬܐ ܒܪܝܬܐ. ܛܘܦܣܐ ܐܠܦ. ܝܥܢܝ ܕܝܗ ܫܩܠ ܗܘܐ ܠܢ ܙܘܝܬܐ ܓܘܝܐ، ܕܝܗ ܫܩܠܚ ܙܘܝܬܐ ܒܪܝܐ. ܐܢ ܐܬܚ ܠܐܘܐ، ܐܘ ܕܐܬܚ ܠܛܘܦܣܐ ܐܠܦ، ܗܘܡܪ ܠܝ ܐܫܟܚ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ ܓܘ ܫܬܝܬܝܐ. ܐܢ ܪܣܡܚ ܠܗ ܫܬܝܬܝܐ ܡܛܟܣܐ ܝܠܗ، ܝܥܢܝ ܟܠܗ ܐܠܥܐ ܕܝܗ لازم ܗܘܝ 70، ܘܟܠܗ ܙܘܝܬܐ ܕܝܗ لازم ܗܘܝ 70. ܐܘܐ ܝܠܗ ܫܬܝܬܝܐ. ܐܢܐ ܙܘܝܬܐ، ܐܝܐ ܙܘܝܬܐ ܓܘܝܬܐ ܝܠܗ، ܐܝܐ ܙܘܝܬܐ ܓܘܝܬܐ ܝܠܗ، ܟܠܗ ܐܢܐ ܓܘܝܐ ܝܠܗ. ܟܐ ܝܠܗ ܙܘܝܬܐ ܒܪܝܐ؟ ܐܢ ܐܬܚ ܟܠ ܐܠܥܐ ܡܬܚܚ ܠܗ، ܗܐ، ܐܗܐ، ܟܠ ܐܠܥܐ ܡܬܚܚ ܠܗ. ܟܠ ܐܠܥܐ ܡܬܚܬ ܠܗ. ܡܘ ܡܛܪܣܝ ܠܘܟ ܐܟܐ؟ ܛܪܣܝ ܠܘܟ ܙܘܝܬܐ ܒܪܝܐ. ܐܢܐ ܝܠܗ ܙܘܝܬܐ ܒܪܝܐ. ܐܢ ܐܢܐ ܙܘܝܬܐ ܒܪܝܐ، ܐܝܬܠܢ ܩܢܘܢ، ܟܠܗ ܡܓܡܥܬ ܠܗ ܙܘܝܬܐ ܒܪܝܐ، ܟܘܢܫܐ ܙܘܝܬܐ ܒܪܝܐ ܓܘ ܐܠܥܐ لازم ܐܠܥܐ ܡܘ ܗܘܐ؟ ܟܦܝܦܐ. ܝܠܗ ܟܡܐ؟ 360. ܝܥܢܝ ܐܝܐ ܙܘܝܬܐ ܚܕ، ܝܬܪ ܬܪܝ، ܝܬܪ ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܡܓܡܥܬ ܠܗܢ، ܡܐ ܦܠܛ ܠܘܟ ܟܘܢܫܐ ܕܝܗ لازم؟ 360. ܐܝܐ ܐܢ ܗܘܐ ܟܦܝܦܐ ܐܠܥܐ ܕܝܘܟ. ܐܝܬܠܘܟ ܓܘ ܐܠܥܐ لازم ܗܘܐ ܟܦܝܦܐ ܘܡܛܟܣܐ. ܗܘܡܪ ܠܘܟ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ، ܐܢ ܒܥܝܢ ܦܠܛ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ، ܐܢ ܗܘܐ ܡܐܠܥܐ ܘܡܛܟܣܐ ܐܡܝܪܢ، ܘܟܦܝܦܐ. ܐܘ أكيد ܟܠ ܡܛܟܣܐ ܝܠܗ ܟܦܝܦܐ ܡܐܟ ܕܝܘܚ ܐܡܝܪܐ ܡܥܝܪܢܘܬܐ، 360 ܦܠܓܬ ܠܗ ܥܠ ܢܘܢ. ܐܢ ܒܥܝܬ ܡܦܠܛܬ ܚܕ ܙܘܝܬܐ ܡܢ ܕܝܗ، ܚܕ ܙܘܝܬܐ ܡܢ ܕܐܘܐ ܒܪܝܬܐ. ܕܐܟܝ ܡܦܠܛܬ ܠܗ؟ 360 ܦܠܓ ܢܘܢ، ܟܕ ܢܘܢ ܡܘܕܝ ܝܠܗ؟ ܡܢܝܢܐ ܕܐܠܥܐ ܝܠܗ. ܕܐܬܚ ܓܘ ܕܐܘܐ سؤال، ܐܝܬܠܝ ܐܫܟܚ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ ܓܘ ܫܬܝܬܝܐ ܡܛܟܣܐ. إذن ܐܝܬܠܢ ܩܢܘܢ ܡܐܟ ܕܐܡܝܪܝ، ܡܫܘܚܬܐ ܟܠ ܙܘܝܬܐ ܒܪܝܬܐ، ܡܘ ܐܠܥܐ ܝܠܗ ܡܛܟܣܐ، ܟܠܗ ܙܘܝܬܐ ܕܝܗ 70 ܝܠܗ، إذن ܐܦ ܐܢܐ ܒܪܝܐ أكيد ܟܠܝܗܝ ܦܠܛܝ 70 ܥܡܝܨܐ. ܒܪܝܬܐ ܓܘ ܫܬܝܬܝܐ ܡܛܟܣܐ، ܐܘ ܡܛܟܣܐ، ܫܘܐ ܝܠܗ ܐܡܝܪܢ 360 ܕܪܓܐ ܦܠܓ ܢܘܢ. زين، ܟܡܐ ܝܠܗ ܡܢܝܢܐ ܕܐܠܥܐ؟ ܐܡܝܪܢܝ ܓܘ ܫܬܝܬܝܐ ܐܫܬܐ، ܦܫܘܦ ܡܬܚ ܐܫܬܐ. ܥܠ ܐܫܬܐ ܐܝܬܠܘܟ ܚܕ، ܥܠ ܐܫܬܐ، 36 ܦܠܓ ܐܫܬܐ، ܐܫܬܐ، ܣܝܦܪ ܦܠܓ ܐܫܬܐ، ܣܝܦܪ، 60 ܕܪܓܐ ܝܠܗ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ. ܝܥܢܝ ܐܝܐ ܙܘܝܬܐ ܚܕ ܡܫܘܚܬܐ ܕܝܗ ܟܡܐ ܝܠܗ؟ 60 ܕܪܓܐ. ܐܝܐ ܙܘܝܬܐ ܬܪܝ ܡܫܘܚܬܐ ܕܝܗ ܟܡܐ ܝܠܗ؟ 60 ܕܪܓܐ. ܐܝܐ ܙܘܝܬܐ ܬܠܬܐ 60 ܕܪܓܐ. ܗܪ ܗܕܟ ܐܝܬ ܐܪܒܥܐ 60 ܕܪܓܐ، ܘܐܝܬ ܚܡܫܐ 60 ܕܪܓܐ، ܘܐܝܬ ܐܫܬܐ 60 ܕܪܓܐ. ܐܢ ܓܡܥܝܬܘܢ ܠܗ ܐܫܬܐ ܓܗ̈ܐ 60، ܦܠܛܐ ܠܘܟ ܟܡܐ ܟܘܢܫܐ ܕܝܗ؟ 360. ܗܘ ܠܐ ܒܥܝܐ ܟܘܢܫܐ ܙܘܝܬܐ ܒܪܝܐ ܐܟܐ، ܒܥܝܐ ܡܫܘܚܬܐ ܕܟܠ ܙܘܝܬܐ. إذن ܟܘܢܫܐ ܙܘܝܬܐ ܒܪܝܐ ܝܕܥܚ ܝܠܗ 360. مادام ܐܘܐ ܡܐܠܥܐ ܝܠܗ ܡܛܟܣܐ، ܝܥܢܝ ܐܦ ܙܘܝܬܐ ܒܪܝܐ ܟܠܗ ܡܘ ܒܗܘܝ؟ 70. إذن 360 ܦܠܓ ܠܗ ܥܠ ܐܫܬܐ ܙܘܝܬܐ، ܟܠ ܙܘܝܬܐ ܟܡܐ ܒܫܩܠܐ؟ 60 ܕܪܓܐ. ܦܦܪܩ ܠܢ ܡܢ ܕܐܘܐ سؤال. ܐܝܐ ܐܢ ܒܥܝܐ ܡܢܘܟ ܡܫܘܚܬܐ ܕܟܠ ܙܘܝܬܐ ܓܘ ܡܐܠܥܐ ܡܛܟܣܐ. ܕܝܗ ܒܥܝܐ ܡܢܢ ܗܘܠܗ ܝܗܒܠܢ ܙܘܝܬܐ ܒܪܝܐ ܓܘ ܕܐܘܐ ܡܐܠܥܐ. ܐܢ ܚܙܚ ܒܕܝܗ ܐܘܐ ܡܐܠܥܐ ܠܐ ܝܠܗ ܡܛܟܣܐ، ܝܥܢܝ ܐܠܥܐ ܕܝܗ ܟܠܗ ܠܐ ܝܠܗ 70، ܙܘܝܬܐ ܕܝܗ ܟܠܗ ܠܐ ܝܠܗ 70، ܐܢ ܓܘܝܐ. ܒܥܝܐ ܡܢܢ ܗܘ ܝܗܒܠܢ ܡܫܘܚܬܐ ܕܙܘܝܬܐ ܒܪܝܬܐ، ܟܠ ܚܕ ܡܢܝܗܝ ܝܠܗ ܒܬܚܘܝܬܐ ܕܕܠܬ. ܗܘ ܐܡܪ ܠܝ ܐܫܟܚ ܫܘܝܘܬܐ ܕܕܠܬ ܟܡܐ ܝܠܗ. ܠܐ ܐܡܪ ܠܝ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ، ܠܐ، ܐܝܐ ܫܘܝܘܬܐ ܕܕܠܬ ܟܡܐ ܝܠܗ. ܡܘ ܒܥܒܕܢ؟ ܐܚܢܝ ܝܕܥܚ ܐܝܬܠܢ ܩܢܘܢ. ܡܘܕܝ ܝܠܗ ܩܢܘܢ ܕܝܢܝ؟ ܟܘܢܫܐ ܕܙܘܝܬܐ ܒܪܝܐ ܕܡܐܠܥܐ ܫܘܐ ܝܠܗ ܟܡܐ؟ 360 ܕܪܓܐ. ܕܐܬܚ ܡܓܡܥܚ ܠܗ ܐܢܐ ܟܡܐ ܙܘܝܬܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܘܐ ܚܡܝܫܝܐ ܝܠܗ، ܦܐ ܙܘܝܬܐ ܕܝܗ ܚܡܫܐ ܝܠܗ. ܕܐܬܚ ܡܓܡܥܚ ܠܗ، ܬܪܝ ܕܠܬ، ܝܬܪ ܫܒܥܐ ܕܠܬ، ܝܬܪ ܬܪܝ ܕܠܬ، ܝܬܪ ܐܫܬܐ ܕܠܬ، ܝܬܪ ܬܠܬܐ ܕܠܬ، ܫܘܐ ܝܠܗ ܟܡܐ؟ 360 ܕܪܓܐ. ܐܝܬܠܢ ܦܝܫܠܗ ܠܢ ܬܘܩܠܬܐ، ܐܝܒܗ ܚܡܫܐ ܚܠܦܢ̈ܐ، ܐܝܢܝ ܝܠܗ؟ ܕܠܬ. ܒܥܝܚ ܡܦܠܛܚ ܠܗ ܫܘܝܘܬܐ ܕܝܗ. ܓܘ ܨܘܒܐ ܝܡܝܢܐ ܐܝܬܠܢ ܚܡܫܐ ܣܟ̈ܐ ܕܡܝܝܐ ܝܠܗ. ܡܘܕܝ ܡܓܡܥܚ؟ ܐܡܝܪܢ ܥܒܘܕܐ ܕܝܗܝ. ܬܪܝ ܘܫܒܥܐ ܬܫܥܐ، ܬܫܥܐ ܘܬܪܝ 11، 11 ܘܐܫܬܐ 17، 17 ܘܬܠܬܐ ܐܢܐ ܦܝܫܐ 20 ܕܠܬ، ܫܘܐ ܟܡܐ؟ 360 ܕܪܓܐ. ܦܠܓܚ ܥܠ 20 ܬܪܘܝ ܨܘܒ̈ܐ ܩܕ ܡܦܠܛܚ ܫܘܝܘܬܐ ܕܕܠܬ. 20 ܦܠܓ 20 ܦܝܫܐ ܚܕ، ܦܝܫܐ ܬܡܐ ܕܠܬ ܫܘܐ. ܣܝܦܪ ܓܕܡ ܡܢ ܣܝܦܪ ܥܠ ܬܪܝ ܚܕ. ܐܝܐ ܐܝܒܗ ܚܕ ܒܙܝܕ ܚܕ 16 ܦܠܓ ܬܪܝ ܬܡܢܝܐ. إذن 18، ܠܐ ܡܬܬ ܕܪܓܐ، ܕܠܬ ܠܐ ܝܠܗ ܙܘܝܬܐ، ܕܠܬ ܝܠܗ ܐܢܐ ܙܘܝܬ̈ܐ ܒܬܚܘܝܬܐ ܕܕܠܬ. ܝܥܢܝ ܐܢ ܕܝܠܢ ܕܠܬ ܟܡܐ ܝܠܗ ܡܨܚ ܝܕܥܚ ܐܝܐ ܙܘܝܬܐ ܡܚܚ ܠܗ 2 ܒܝܬ 18 ܦܠܛܐ ܠܝ ܡܫܘܚܬܐ ܕܐܝܐ ܙܘܝܬܐ ܟܡܐ ܝܠܗ. 3 ܒܝܬ 18 ܦܠܛܐ ܠܝ ܡܫܘܚܬܐ ܕܐܝܐ ܙܘܝܬܐ ܟܡܐ ܝܠܗ. 6 ܒܝܬ 18 ܡܫܘܚܬܐ ܕܐܝܐ ܙܘܝܬܐ. ܒܣ ܠܐ ܛܠܝܒܐ ܡܢܢ ܡܫܘܚܬܐ ܕܟܠ ܙܘܝܬܐ، ܦܠܐ ܡܦܠܛܚ ܠܗ. ܒܣ ܡܦܠܛ ܠܢ ܫܘܝܘܬܐ ܕܕܠܬ، ܠܐ ܡܬܬ ܕܪܓܐ ܒܪܫܗ ܣܒܒ ܕܠܬ ܠܐ ܝܠܗ ܙܘܝܬܐ، ܡܫܘܚܬܐ ܕܙܘܝܬܐ. ܝܠܗ ܙܘܝܬܐ ܒܬܚܘܝܬܐ ܕܕܠܬ. ܕܐܬܚ ܫܩܠܚ ܕܘܪܫܐ ܠܐܘܐ ܛܘܦܣܐ. ܬܢܝ ܕܘܪܫܐ 5(1). ܦܪܬ 186. ܫܩܠܚ ܫܘܐܠܐ ܕ7. ܐܝܬܠܘܟ ܐܫܟܚ ܫܘܝܘܬܐ. ܗܘ ܟܬܝܒ ܠܘܟ ܨܕܐ ܓܘ ܟܬܒܐ ܣܘܪܬ، ܐܬܝ ܥܒܕܬ ܠܗ ܣܡܟܬ، لأن رسم ܕܝܢ ܝܠܗ ܒܬܚܘܝܬܐ ܕܣܡܟܬ ܪܘܫܡܐ. ܓܘ ܡܠܥܐ ܒܪܩܘܒܠܝܐ. ܐܝܬܠܢ ܫܘܐܠܐ ܕ6. ܗܘܠܗ ܒܐܡܪܐ ܝܠܗ ܐܫܟܚ ܫܘܝܘܬܐ ܕܣܡܟܬ ܓܘ ܡܠܥܐ ܒܪܩܘܒܠܝܐ. ܐܢܐ ܫܘܝܘܬܐ ܕܣܡܟܬ ܐܝܟܐ ܝܠܗ ܦܠܝܛܐ؟ ܐܝܬܠܢ ܐܝܐ ܙܘܝܬܐ ܕܟܐܦ ܒܪܝܬܐ، ܐܝ ܓܘܝܬܐ ܝܠܗ ܡܢ ܕܐܘܐ ܡܠܥܐ. ܙܘܝܬܐ ܒܪܝܬܐ ܟܡܐ ܝܠܗ؟ 2 ܣܡܟܬ، ܕܠܡܕ 6 ܣܡܟܬ، ܐܝ ܒܪܝܬܐ ܕܡܝܡ 4 ܣܡܟܬ، ܐܝ ܒܪܝܬܐ ܕܒܝܬ ܝܠܗ 4 ܣܡܟܬ. ܒܥܐ ܫܘܝܘܬܐ ܕܣܡܟܬ. ܐܚܢܝ ܐܝܬܠܢ ܩܢܘܢ، ܟܘܢܫܐ ܕܙܘܝܬ̈ܐ ܒܪܝܐ ܟܡܐ ܝܠܗ ܫܘܐ؟ 360. ܩܢܘܢ ܡܐ ܝܐܡܪ؟ ܟܘܢܫܐ ܕܙܘܝܬ̈ܐ ܒܪܝܐ ܕܡܠܥܐ ܫܘܐ ܝܠܗ 360 ܕܪܓܐ. ܕܐܬܚ ܐܢܐ ܐܪܒܥܬܢ ܙܘܝܬ̈ܐ ܒܪܝܐ ܡܓܡܥܚ ܠܗ ܕܐܘܐ ܡܠܥܐ ܪܒܝܥܝܐ، ܡܓܡܥܚ ܠܗܢ ܫܘܐ ܝܠܗ ܟܡܐ ܟܘܢܫܐ ܕܝܗܝ؟ 360. 2 ܣܡܟܬ ܕܪܓܐ، ܝܬܪ 4 ܣܡܟܬ ܕܪܓܐ، ܝܬܪ 4 ܣܡܟܬ ܕܪܓܐ، ܝܬܪ 6 ܣܡܟܬ، ܫܘܐ ܝܠܗ 360 ܕܪܓܐ. ܦܝܫܠܗ ܬܘܩܠܬܐ، ܦܠܛܚ ܫܘܝܘܬܐ ܒܥܐ ܕܣܡܟܬ ܡܢܢ، ܡܢ ܕܐܝܐ ܬܘܩܠܬܐ. ܟܡܐ ܣܚܐ ܝܠܗ ܐܟܐ؟ 4 ܣܚܐ، ܕܡܝܝܐ ܝܠܗ ܟܠܗ ܐܝܬܠܗ ܡܫܚܠܦܢܐ ܝܬܐ ܥܡ ܐܣܐ ܝܬܐ، ܐܝܕܢ ܣܚܐ ܕܡܝܝܐ ܝܠܗ. ܒܐܬܚ ܡܓܡܥܚ ܥܒܘܕܐ ܕܝܗܝ 2 ܘ4 6، 6 ܘ4 10، 10 ܘ6 16، ܣܡܟܬ ܚܡܚ ܠܗ ܕܪܓܐ ܫܘܐ 360 ܕܪܓܐ. ܩܕ ܡܦܠܛܚ ܫܘܝܘܬܐ ܕܣܡܟܬ لازم ܦܪܩܚ ܡܢ 16، ܒܝܬ ܝܠܗ ܒܝܢܝܗܝ ܦܠܓܚ ܬܪܘܝ ܣܚܐ ܥܠ 16، 16 ܦܠܓ 16 1 ܣܡܟܬ ܫܘܐ ܝܠܗ، ܦܠܛܚ ܠܗ ܦܠܛܐ ܕܝܗ ܘܝܠܗ ܝܠܗ 22، ܐܢ ܦܠܓܝܬܘܢ ܠܗ ܦܠܓܬܐ ܝܪܝܟܬܐ، ܠܐ ܢܒܠܚ ܥܕܢܐ ܦܠܓܬܐ، 22.5. ܦܠܓܝܬܘܢ ܠܗ ܦܠܓܬܐ ܝܪܝܟܬܐ، 360 ܦܠܓ 16. ܦܠܓܬܐ ܝܪܝܟܬܐ. واضح؟ 36 ܟܡܐ 16 ܝܠܗ ܐܡܪܢ؟ 2، 2 ܒܝܬ 16، 12، 3 ܓܘ ܐܝܕܢ، ܒܙܝܕܝ ܬܡܐ ܟܡܐ؟ 4، 0، ܗܪ ܐܝܒܗ 2، 2 ܒܝܬ 16، 32، ܙܝܕܝ ܬܡܐ 8، ܡܬܢ ܦܪܘܫܐ، ܡܬܢ 0، ܐܝܒܗ 5، 5 ܒܝܬ 6 30، 5 ܒܝܬ ܗܐ، وهكذا، ܦܠܛܐ 8 ܘܡܒܨܪܬ، ܦܠܛܐ ܣܡܟܬ ܫܘܐ ܝܠܗ 22.5. ܟܘܢܫܐ ܐܘ ܦܚܠܬܐ، ܫܘܝܘܬܐ ܕܣܡܟܬ ܓܘ ܕܐܘܐ ܡܠܥܐ، ܕܝܠܗ ܙܘܝܬ̈ܐ ܕܝܗ ܒܪܝܐ ܝܗܘܐ. ܕܐܬܚ ܕܝܗ ܡܦܠܛܚ ܣܘܐܠܐ ܦܪܩܠܗ، ܫܩܠܚ ܡܢܢ. ܫܩܠܚ موضوع ܕ5(2). ܐܝܬܠܢ 5(2). ܡܠܥܐ ܡܛܟܣܐ. لازم ܗܘܐ ܐܟܐ ܡܘܕܝ؟ ܡܠܥܐ ܡܛܟܣܐ. ܦܪܬ 189. ܐܝܬܠܢ موضوع ܩܕܡܝܐ، ܡܦܠܚܬܐ ܩܢܘܢܐ ܒܙܘܝܬ̈ܐ ܩܢܛܪܘܢܝܬ̈ܐ. ܦܪܥܬ 189. ܐܝܬܠܢ ܙܘܝܬܐ ܩܢܛܪܘܢܝܬܐ. ܡܘܕܝ ܝܠܗ ܙܘܝܬܐ ܩܢܛܪܘܢܝܬܐ؟ ܐܢ ܗܘܐ ܠܢ ܡܐܠܥܐ ܗܘܠ ܪܫܝܡܐ ܠܘܟܘܢ، ܡܐܟ ܕܪܫܝܡܐ ܦܪܥܬ 189، ܐܢ ܚܪܝܬܘܢ ܒܕܝܗ ܓܘ ܟܬܒܐ. ܗܘܠ ܪܫܝܡܐ ܠܘܟܘܢ ܐܘܐ ܡܐܠܥܐ. ܡܘܕܝ ܡܐܠܥܐ ܝܠܗ ܐܘܐ؟ ܚܡܝܫܝܐ ܝܠܗ. ܐܘܐ ܡܐܠܥܐ ܚܡܝܫܝܐ، ܐܢ ܡܡܛܚ ܚܕܪ̈ܘܢܐ ܕܪ̈ܫܘܬܐ ܕܝܗ، ܡܡܛܚ ܠܗ ܒܟܦܝܦܐ، ܡܘܕܝ ܬܪܨܐ ܠܢ؟ ܚܘܕܪܐ. ܘܐܚܢܢ ܝܕܥܚ ܟܠ ܚܘܕܪܐ ܡܘ ܝܗܒܐ ܒܗ ܓܘ ܒܦܠܓܐ؟ ܢܘܩܙܬܐ ܕܩܢܛܪܘܢ. ܩܪܝ ܠܗ ܢܘܩܙܬܐ ܕܩܢܛܪܘܢ ܐܝܐ. ܐܝܬܠܢ ܐܟܐ ܐܬܘܬܐ، ܒܝܬ، ܐܘܐ ܪܫܐ ܒܝܬ، ܓܡܠ، ܐܘܐ ܪܫܐ ܕܠܬ، ܗܐ، ܘܘ. ܐܢ ܐܬܚ ܡܡܛܚ ܠܗ ܒܝܬ ܒܐܝܐ ܢܘܩܙܬܐ ܕܩܢܛܪܘܢ، ܐܝܐ ܡܘ ܦܝܫܐ؟ ܦܝܫܐ ܦܠܓܐ ܕܩܛܪܐ. ܐܝܐ ܢܘܩܙܬܐ ܕܩܢܛܪܘܢ ܡܡܛܚ ܠܗ ܒܐܘܐ ܪܫܐ ܐܚܪܢܐ، ܡܘ ܦܐܫ ܠܝ؟ ܦܠܓܐ ܕܩܛܪܐ. ܗܪ ܗܕܟ ܐܝܐ ܢܘܩܙܬܐ ܒܕܠܬ ܘܒܗܐ ܘܒܘܘ، ܐܢܐ ܟܠܗ ܡܘܕܝ ܝܠܗ؟ ܦܠܓܐ ܕܩܛܪܐ ܕܚܘܕܪܐ ܝܠܗ بالنسبة ܠܚܘܕܪܐ. ܘܐܚܢܢ ܝܕܥܚ ܦܠܓܐ ܕܩܛܪܐ ܓܘ ܚܘܕܪܐ ܟܠܗ ܡܘ ܝܗܘܝ؟ ܫܘܝܐ ܥܡܝܨܐ ܝܗܘܝ، ܫܘܝܐ ܥܡܝܨܐ. ܐܝܬܠܢ ܙܘܝܬܐ ܩܢܛܪܘܢܝܬܐ. ܐܝܢܝ ܝܠܗ ܙܘܝܬܐ ܩܢܛܪܘܢܝܬܐ ܓܘ ܕܐܘܐ ܪܘܫܡܐ؟ ܙܘܝܬܐ ܩܢܛܪܘܢܝܬܐ ܪܫܐ ܕܝܗ ܝܠܗ ܩܢܛܪܘܢ ܕܡܐܠܥܐ، ܩܢܛܪܘܢ ܕܐܘܐ ܡܐܠܥܐ ܚܡܝܫܝܐ. ܐܝܢܝ ܝܠܗ ܩܢܛܪܘܢ ܕܝܗ؟ ܐܘܐ. ܘܗܪ ܗܕܟ ܬܪܝ ܦܠܓܐ ܕܩܛܪܐ ܢܩܝܦܐ. ܝܥܢܝ ܐܝܬܠܝ ܐܘܐ ܦܠܓܐ ܕܩܛܪܐ ܘܐܝܬܠܝ ܐܘܐ ܦܠܓܐ ܕܩܛܪܐ. ܐܟܐ ܡܘ ܬܪܨܐ ܠܝ؟ ܐܝܐ ܝܠܗ ܙܘܝܬܐ ܩܢܛܪܘܢܝܬܐ. ܗܪ ܗܕܟ ܒܝܢ ܕܐܢܐ ܬܪܝ ܦܠܓܐ ܕܩܛܪܐ ܘܐܘܐ ܪܫܐ ܕܐܝܐ ܙܘܝܬܐ ܩܢܛܪܘܢܝܬܐ ܝܠܗ. ܗܪ ܗܕܟ ܐܝܬܠܝ ܐܝܐ ܙܘܝܬܐ ܩܢܛܪܘܢܝܬܐ ܝܠܗ. ܗܪ ܗܕܟ ܐܝܐ ܟܡܐ ܙܘܝܬܐ ܩܢܛܪܘܢܝܐ ܝܠܗ ܐܟܐ؟ ܚܡܫܐ ܙܘܝܬܐ ܩܢܛܪܘܢܝܐ. ܒܥܝܚ ܡܦܠܛܚ ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ. ܡܘܕܝ ܝܠܗ ܫܘܝܐ ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ؟ 360 ܦܠܓ ܢܘܢ. ܐܢ ܡܓܡܥܚ ܠܗ ܙܘܝܬܐ ܩܢܛܪܘܢܝܐ، ܡܐܝܟܐ ܐܬܐ ܠܗ ܐܘܐ ܩܢܘܢ؟ ܟܘܢܫܐ ܕܙܘܝܬܐ ܩܢܛܪܘܢܝܐ ܓܘ ܚܕ ܡܐܠܥܐ ܡܛܟܣܐ. ܐܚܢܢ ܝܕܥܚ ܟܠ ܢܘܩܙܬܐ، ܐܝܐ ܙܘܝܬܐ ܚܕܪ̈ܘܢܐ ܕܝܗ ܟܡܐ ܝܠܗ؟ 360 ܕܪܓܐ. ܐܝܕܢ ܐܝܐ ܠܐ ܝܠܗ ܟܠܗ ܚܕ ܚܘܕܪܐ ܐܟܐ؟ ܐܝܢܐ ܐܝܐ ܙܘܝܬܐ ܕܝܬܪ ܕܐܝܐ، ܝܬܪ ܕܐܝܐ ܩܢܛܪܘܢܝܬܐ، ܝܬܪ ܕܐܝܐ ܩܢܛܪܘܢܝܬܐ، ܝܬܪ ܕܐܝܐ، ܦܠܛܝ ܟܡܐ؟ 360 ܕܪܓܐ. ܐܝܐ ܟܘܢܫܐ ܕܟܠܗ ܙܘܝܬܐ ܩܢܛܪܘܢܝܐ. ܐܢ ܗܘܐ ܡܐܠܥܐ ܡܛܟܣܐ، ܡܫܘܚܬܐ ܕܟܠ ܙܘܝܬܐ ܓܘ ܡܐܠܥܐ ܩܢܛܪܘܢܝܬܐ، ܦܚܠܬܐ، ܩܢܛܪܘܢܝܬܐ ܓܘ ܡܐܠܥܐ ܡܛܟܣܐ ܫܘܝܐ ܝܠܗ 360 ܕܪܓܐ ܦܠܓ ܢܘܢ. ܟܕ ܢܘܢ ܡܘܕܝ ܝܠܗ ܐܡܝܪܢ؟ ܡܢܝܢܐ ܕܐܠܥܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܐܡܝܪܢ ܙܘܝܬܐ ܩܢܛܪܘܢܝܬܐ ܡܐܝܟܐ ܝܐܬܝܐ؟ ܐܝܬܠܢ ܐܘܐ مثلا ܚܡܝܫܝܐ ܡܐܠܥܐ ܝܠܗ، ܡܘ ܐܝܬܠܗ ܒܦܠܓܐ؟ ܐܝܬܠܗ ܩܢܛܪܘܢ. ܡܐܝܟܐ ܕܝܢ ܐܘܐ ܩܢܛܪܘܢ ܝܠܗ؟ ܡܡܛܬ ܠܗ ܪ̈ܫܘܬܐ ܦܐܫ ܚܘܕܪܐ، ܟܠ ܚܘܕܪܐ ܐܝܬܠܗ ܩܢܛܪܘܢ ܓܘ ܢܘܩܙܬܐ. ܟܠ ܪܫܐ ܡܢ ܡܐܠܥܐ ܐܢ ܡܡܛܚ ܠܗ ܒܐܝܐ ܢܘܩܙܬܐ ܕܩܢܛܪܘܢ، ܡܘ ܦܐܫ ܠܝ؟ ܦܠܓܐ ܕܩܛܪܐ. ܟܡܐ ܦܠܓܐ ܕܩܛܪܐ ܐܝܬܠܢ ܓܘ ܕܐܘܐ ܡܐܠܥܐ؟ ܚܡܫܐ ܦܠܓܐ ܕܩܛܪܐ. ܙܘܝܬܐ ܩܢܛܪܘܢܝܬܐ ܪܫܐ ܕܝܗ ܗܘܐ ܓܘ ܩܢܛܪܘܢ ܘܬܪܝ ܦܠܓܐ ܕܩܛܪܐ ܡܘܕܝ ܝܠܗ؟ ܐܠܥܐ ܕܝܗ ܝܠܗ. ܐܝܕܢ ܐܝܐ ܙܘܝܬܐ ܡܨܚ ܡܬܚ ܠܗ ܩܘܦ ܐܟܐ ܩܢܛܪܘܢ، ܘܘ ܩܘܦ ܒܝܬ ܝܠܗ ܙܘܝܬܐ ܩܢܛܪܘܢܝܬܐ، ܒܝܬ ܩܘܦ ܓܡܠ ܝܠܗ ܙܘܝܬܐ ܩܢܛܪܘܢܝܬܐ. ܐܢ ܐܬܚ ܡܓܡܥܚ ܠܗ ܐܢܐ ܙܘܝܬܐ ܩܢܛܪܘܢܝܐ ܟܠܗ، ܟܘܢܫܐ ܟܡܐ ܦܠܛ؟ 360. ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ ܐܢ ܗܘܐ ܡܐܠܥܐ ܡܛܟܣܐ، ܡܘ ܦܝܫܐ؟ 360 ܦܠܓ ܢܘܢ، ܟܕ ܢܘܢ ܐܡܝܪܢ ܝܠܗ ܟܘܢܫܐ ܕܙܘܝܬܐ، ܦܚܠܬܐ، ܐܝܐ ܡܢܝܢܐ ܕܐܠܥܐ. ܐܢ ܫܩܠܚ ܛܘܦܣܐ، ܛܘܦܣܐ ܐܠܦ، ܐܝܬܠܢ ܡܐܠܥܐ ܡܛܟܣܐ، ܡܢܝܢܐ ܕܐܠܥܐ 12، ܐܫܟܚ ܟܠ ܙܘܝܬܐ ܩܢܛܪܘܢܝܬܐ ܟܡܐ ܝܠܗ. ܕܐܬܚ ܡܫܘܚܬܐ ܕܙܘܝܬܐ ܩܢܛܪܘܢܝܬܐ، ܟܘܢܫܐ ܕܙܘܝܬܐ ܩܢܛܪܘܢܝܐ ܝܠܗ 360. ܐܚܢܢ ܒܥܝܚ ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ. ܐܝܕܢ ܐܘ ܩܢܘܢ ܡܦܠܚܚ ܓܘ ܡܐܠܥܐ ܡܛܟܣܐ. ܡܫܘܚܬܐ ܟܠ ܙܘܝܬܐ ܩܢܛܪܘܢܝܬܐ ܓܘ ܡܐܠܥܐ ܐܝܒܗ 12 ܐܠܥܐ ܘܡܛܟܣܐ، ܐܡܝܪܢ ܫܘܐ 360 ܦܠܓ ܢܘܢ. 360 ܦܠܓ 12، ܦܠܓܚ ܠܗ ܦܠܓܬܐ ܝܪܝܟܬܐ، ܦܠܛܐ ܠܘܟ ܟܡܐ؟ 30 ܕܪܓܐ. ܝܠܗ ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ ܓܘ ܕܐܘܐ ܡܩܠܥܐ ܕܝܠܗ ܡܢܝܢܐ ܕܠܥܕܝܐ ܟܡܐ 12، ܘܐܘܐ ܡܩܠܥܐ ܡܘܕܝ ܝܠܗ؟ ܡܛܟܣܐ ܝܠܗ. ما دام ܡܛܟܣܐ ܝܠܗ، ܦܐ 360 ܦܠܚ ܡܢܝܢܐ ܕܠܥܕܝܐ، ܦܠܛܐ ܠܘܟ ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ. ܟܡܐ ܙܘܝܬ̈ܐ ܩܢܛܪܘܢܝ̈ܐ ܒܬ ܗܘܐ ܠܗ ܐܘܐ ܡܩܠܥܐ ܕܝܠܗ 12 ܐܠܥ̈ܐ؟ 12 ܙܘܝܬ̈ܐ ܩܢܛܪܘܢܝ̈ܐ. ܡܓܡܥܬ ܠܗ ܗܢ ܦܠܛܝ ܠܘܟ ܟܡܐ لازم؟ 360. ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܐܡܝܪܢܝ ܟܠ ܙܘܝܬܐ ܩܢܛܪܘܢܝܬܐ، ܟܘܢܫܐ ܕܟܠ ܙܘܝܬܐ ܩܢܛܪܘܢܝܬܐ 360. ܡܫܘܚܬܐ ܕܟܠ ܙܘܝܬܐ ܩܢܛܪܘܢܝܬܐ 360 ܦܠܚ ܢܘܢ. ܟܕ ܢܘܢ ܡܘܕܝ ܝܠܗ؟ ܝܠܗ ܡܢܝܢܐ ܕܐܠܥ̈ܐ ܓܘ ܡܩܠܥܐ، لازم ܡܘ ܗܘܐ؟ ܡܛܟܣܐ. ܐܢܐ ܡܢܕܝܢ̈ܐ لازم ܝܕܥܬ ܠܗ. ܐܢ ܠܐ ܗܘܐ ܡܛܟܣܐ ܠܐ ܒܪܝܐ ܦܠܓܬ ܠܗ ܥܠ ܢܘܢ. ܘܗܕܟܐ ܐܬܝܚ ܚܘܬܡܐ ܕܐܘܐ ܕܪܣܐ. ܒܣܝܡܐ ܪܒܐ.